ລິບນີ້ຍາຍລ້ອມພາມາດູຮົ່ມດິນ ຮົ່ມດິນໃຫ້ຕົ້ນກ້ວຍ ປົກຄຸມເຫງົ້າກ້ວຍ ດ້ວຍການຮົ່ມດິນໃຫ້ເຫງົ້າກ້ວຍ ຊຶ່ງຍາຍລ້ອມກໍຈະໄປເອົາໃບໄຜ່ແຫ້ງ ໃບໄມ້ແຫ້ງ ຫຼັງຈາກທີ່ຄຸນຕາເພິ່ນເສຍຫຍ້າດາຍຫຍ້າອອກໃຫ້ແລ້ວ ເພິ່ນກໍເອົາຝຸ່ນຫຼືປຸຍຮອງທາງໃຕ້ລະ ຫຼັງຈາກນັ້ນຍາຍລ້ອມກໍເອົາໃບໄມ້ແຫ້ງມາຄຸມໄວ້ອີກເທື່ອໜຶ່ງ ເພື່ອປ້ອງກັນບໍ່ໃຫ້ໜ້າດິນມັນແຫ້ງຈົນເກີນໄປ ແລ້ວກະເພື່ອປ້ອງກັນຄວາມຊຸ່ມຊື້ນ ບໍ່ໃຫ້ມັນຫຽດແຫ້ງ ປ້ອງກັນບໍ່ໃຫ້ມັນແຫ້ງໜ້າແລ້ງເນາະພີ່ນ້ອງເນາະ ແລ້ວກະເປັນການເຮັດບໍ່ໃຫ້ມັນນັ້ນແຫ້ງແລ້ງຈົນເກີນໄປ ເຮັດບໍ່ໃຫ້ມັນເສຍຄວາມຊຸ່ມຊື້ນຈັ່ງຊີ້ນະ ເຮັດປົກຄຸມຫຍ້າ ອີກຢ່າງໜຶ່ງກະປົກຄຸມຫຍ້າບໍ່ໃຫ້ມັນເກີດລອບໆຕົ້ນກ້ວຍ ກະຄືຫາເສດໃບໄມ້ແຫ້ງ ຟາງແຫ້ງ ອີ່ຫຍັງທີ່ເຮົາມີຢູ່ຫັ້ນລະ. ມື້ນີ້ຍາຍລ້ອມບໍ່ໄດ້ຫຼາຍຫຼຸມດອກ ໄດ້ປະມານຫ້າຫຼຸມ ຫຼັງຈາກທີ່ຄຸນຕາເພິ່ນເອົາຝຸ່ນເອົາປຸຍໃສ່ແລ້ວ ດາຍຫຍ້າໃຫ້ແລ້ວ ໃນສ່ວນທີ່ບໍ່ທັນໄດ້ໃສ່ ຍາຍລ້ອມກໍຊິເຮັດໄປມື້ລະສີ່ຫ້າຫຼຸມນີ້ລະ. ພຸ້ນ ຄຸນຕາເພິ່ນກໍກຳລັງດາຍຫຍ້າໄປເລື້ອຍໆ ເຮັດຂອງເພິ່ນໄປ ເຮັດມື້ລະເລັກລະນ້ອຍໄປລະ ເມື່ອຍກໍພັກ ໜັກກໍວາງ ວ່າງກໍເຂົ້າຮົ່ມ. ເຫັນບໍ່ ຄຸນຕາດາຍຫຍ້າແລ້ວ ເພິ່ນກໍຈະເອົາປຸຍສູດ 15 ມາໃສ່ເດ້ພີ່ນ້ອງ. ໃສ່ແລ້ວເພິ່ນກໍເປີດນ້ຳໃສ່ ຫຼັງຈາກນັ້ນເພິ່ນກໍເອົາຝຸ່ນມາໃສ່ ຝຸ່ນມູນງົວມາໃສ່ ຫຼຸມລະສອງຂັນ ຫຼຸມລະສອງຖ້ວຍ ໄປຈັ່ງຊີ້ ເພິ່ນກໍໃສ່ຂອງເພິ່ນໄປແບບນີ້ລະພີ່ນ້ອງ. ຍາຍລ້ອມກໍຈະຫາຟາງມາຄຸມ ເສດໃບໄມ້ໃບຫຍ້າມາຄຸມ ເຮັດເປັນຂັ້ນເປັນຕອນໄປ ບໍ່ໃຫ້ມັນມີຫຍ້າເກີດໃກ້ໃນກໍກ້ວຍ ກໍຈະເອົາຫຍ້າລອບດຽວນີ້ລະພີ່ນ້ອງ. ຫຼັງຈາກນັ້ນກໍໃສ່ບັກຈົກບໍ່ໄດ້ເດ້ ເພາະວ່າຮາກກ້ວຍມັນຈະເກີດ ມັນຈະຂຶ້ນມາເທິງຜິວດິນແລ້ວ ມັນຈະຫາກິນເທິງຜິວດິນ ຮາກກ້ວຍ. ຄັນເຮົາເອົາບັກຈົກໄປດາຍ ມັນກໍຈະຖືກຮາກກ້ວຍ ເຮັດໃຫ້ກ້ວຍມັນບໍ່ໃຫຍ່. ຕໍ່ຈາກນີ້ໄປກໍຈະໃຊ້ມືດຶງເອົາ ຖ້າມັນມີຫຍ້າ ໃສ່ບັກຈົກບໍ່ໄດ້ຈັ່ງຊີ້ນະພີ່ນ້ອງ. ຍາຍລ້ອມກໍຈະປູກແຊມໄປດ້ວຍເຂົ້າໂພດນີ້ລະ ໄດ້ກິນກໍກິນ ບໍ່ໄດ້ກິນກໍບໍ່ກິນຊັ້ນເດ້ ເຂົ້າໂພດເພິ່ນ. ຈ້າ ຄລິບນີ້ກໍເອົາໄວ້ສ່ຳນີ້ລະ.